ଆଉ ଗୋଟେ ପ୍ରଶ୍ନଟେ କରିଛନ୍। ହଁ, ହଁ। ଏଇଟା ଆଜ୍ଞା ଲେଖିଛନ୍, ହଏ ଗୋ, ହଏ ଗୋ ନନ୍ଦର ବଲା, ମାହେଜି ଗର୍ଭରୁ ମନୁଷ ଜନମ ହେଲା, ମାନ୍ୟରେ ତାର ପୁଅ ହୋଇଥିଲା। ତେଣୁକରି କାଣା ହେସି ଆଜ୍ଞା? ପ୍ରଶ୍ନ ଯାହା ଜାଣିଥିମା ଆଜ୍ଞା କହେମା। ଧାରାରେ ଟିକେ ପଚରାଲେ ଗୁଟେ ଅଲଗା ହେବା, ଟିକେ ଟିକେ ଇଆଡ଼େ ସିଆଡ଼େ ଗଲେ ଟିକେ ଅଲଗା ହେବା, କିନ୍ତୁ ଯାହା ଜାଣିଥିମା ବୁଝାମା ଆର। ତେଣୁକରି ଆଜ୍ଞା ଅତି ସୁନ୍ଦର ଭାବରେ ପ୍ରଶ୍ନ କଲେ, ହଏ ଗୋ, ହଏ ଗୋ ନନ୍ଦର ବଲା, ମାହେଜି ଗର୍ଭରୁ ମନୁଷ ଜନମ ହେଲା, ମାନ୍ୟରେ ତାର ପୁଅ ହୋଇଥିଲା। ଏଟା କାଣା ହେଇଛେ ଆଜ୍ଞା? ଶିବ ଶୈବ ପୁରାଣର ପ୍ରମାଣ ଅଛି। ଆଚ୍ଛା, ଆଚ୍ଛା। ହଁ, ଯେ କାଣା ହେଇଛେ ଜାଣିଛ ଦୂତୀ ଗୋ? ଆଜ୍ଞା ଶୁଣ ସନ୍ଥ ଜନ ଦେଇଣ ମନ, ବୁଝାଇ କହିବି ମୁଇଁ ପୁରାଣର ଜ୍ଞାନ। ଆଚ୍ଛା, ଆଚ୍ଛା। ଆଜ୍ଞା ସର୍ବ ବ୍ରହ୍ମାଣ୍ଡ ହୋଇଥିଲା ଶୂନ୍ୟ, ନଥିଲେ ଜଳ ସ୍ଥଳ ନଥିଲେ ପବନ ଯେ ଶୂନ୍ୟମୟ ହୋଇଥିଲା। ଥିଲା। ଏଇ ସର୍ବ ବ୍ରହ୍ମାଣ୍ଡ ବିଶ୍ୱ ଶୂନ୍ୟ ହେଇଯାଇଥିଲା। ହଁ, ହଁ। ତେଣୁ କରି ଏ ଆଦି ମାତାଙ୍କୁ ଗୁପ୍ତ ଅନାଦି ସ୍ୱପ୍ନ ଯେ ଭେଟନ୍ତେ। ଆଚ୍ଛା, ଆଚ୍ଛା। ଏ ବ୍ରହ୍ମ ଖସି ଗଲା ଜାଣ ସନ୍ଥ ଜନ। ତିନି ଧାର ହେଲା ପୁଣ। ଯେତେବେଲେ ହଁ, ହଁ। ମାତା, ଆଦି ମାତା ହସ୍ତରେ ଧରିଥିଲେ ଅନାଦିଙ୍କର ବ୍ରହ୍ମ। ହଁ। ସେଇ ସମୟରେ ବ୍ରହ୍ମା, ବିଷ୍ଣୁ, ଶିବ ଏମାନେ ତିନି ଜଣ ଜନ୍ମ ହେଲେ। ଜନ୍ମ ହେଲେ। ତେଣୁକରି ସୃଷ୍ଟି କେନ୍ତା କର୍ମି ବୋଇଲେ? ସୃଷ୍ଟି କେନ୍ତା କରି ହେବା? କେନ୍ତା କରି ହେବା? ତେଣୁକରି ଆଦି ମାତା କାଣା କଲେ? କାଣା କଲେ ଗୋ? ଅନାଦି ବୋଲି ତୁଇ ମର୍ତ୍ତ୍ୟରେ ଜାଣ, ଗୋମାତା ରୂପରେ ଜନ୍ମ ହେବ। ଗୋମାତା ରୂପରେ ଜନ୍ମ ହେବ। ତେଣୁକରି ବ୍ରହ୍ମାକେ ବୋଇଲେ ସୃଷ୍ଟି କର୍ମା ବୋଇଲେ ଆଦି ମାତା ଗୋମାତା ରୂପରେ ଜନ୍ମ ହେଲେ। ଆରେ ବ୍ରହ୍ମାକୁ ବୋଇଲେ ମତେ ତୁ ହରଣ କର, ସୃଷ୍ଟି କରିବାରେ ଆରେ କୁମର। ଆରେ ବ୍ରହ୍ମା ଯେ ବୋଇଲେ ନାଇଁ, ତେଣୁ ବ୍ରହ୍ମାକୁ ଯେ ଆଦି ମାତା ଜାଣ। ଆଚ୍ଛା, ଆଚ୍ଛା। ଶାପ ଯେ ବିହିଲେ ତହିଁ ସନ୍ଥ ନର, ଅପୂଜ୍ୟ ହୋଇବୁ ତୁହି। ଅପୂଜ୍ୟ ହୋଇବୁ ତୁହି ସନ୍ଥ ନର, ଶାପ ଯେ ବିହିଲେ ତହିଁ। ବ୍ରହ୍ମା, ଯେହେତୁ ତମେ ମତେ ଜନ୍ମ କରିଛ, ମୁଇଁ ତମକେ ହରଣ ନାଇଁ କରିପାରେ। ଆଚ୍ଛା, ଆଚ୍ଛା। ମାତୃ ଦୋଷ ଲାଗିଯିବା ବୋଲି। ଲାଗିଯିବା। ତେଣୁକରି ଅଭିଶାପ ଦେଇଦେଲେ ବ୍ରହ୍ମାକେ, ତୁଇ ଯା ଅପୂଜ୍ୟ ହେଇକି ରହିବୁ। କୌଣସି ଜାଗାରେ ବ୍ରହ୍ମା ପୂଜା ନାଇଁ ହୁଏ ବୋଇଲେ। ପୂଜା ନାଇଁ ପାଇ ପାରବୁ। ହଁ, ହଁ। ତାପରେ ବିଷ୍ଣୁକେ ଯେତେବେଲେ କହିଲେ, ମୁଁ ଏଇ ଯୋନିରେ ଜନ୍ମ ହେଇଛେ ମା, ମୁଇଁ କେନ୍ତେ କରି ତମକେ ହରଣ କରବି? ଆଚ୍ଛା, ଆଚ୍ଛା, ଆଚ୍ଛା। ନାଇଁ ବୋଇଲେ, ବିଷ୍ଣୁକେ ବୋଇଲେ, ଏଇ ଯୋନିରେ ଜନ୍ମ ହେଇକରି ତୁଇ ଯେହେତୁ ଯୋନି ନିନ୍ଦା କରୁଛୁ, ହଁ, ଲକ୍ଷେ ବାର ଯୋନି ଜନ୍ମ ହେବୁ ବୋଇଲେ। ତେଣୁକରି ବିଷ୍ଣୁ ଭଗବାନ ଯୋନି ଜନ୍ମ ହେଉଛନ୍। ଆଚ୍ଛା। ସଦା ସର୍ବଦା। ହଁ, ହଁ। କିନ୍ତୁ ଶିବକେ ଯେତେବେଲେ କହିଲେ, କାଁ ବୋଇଲେ? ହେ ନିଜ ମାତାକୁ ଶିବ ଯେ କରିଲେ ହରଣ। ପଚାରିବା, ହେ ପଚାରିବା ପ୍ରଶ୍ନ ଆଜ୍ଞା ମନ ଦେଇ ଶୁଣ। ମାହେଜି ଗର୍ଭରେ ମନୁଷ୍ୟ ଜନ୍ମ ହେଲା। ଆଚ୍ଛା, ଆଚ୍ଛା। ମାନ୍ୟରେ ତାର ପୁଅ ହଉଥିଲା। ହଁ, ହଁ। ତେଣୁକରି ଗୋମାତାକେ ଦେବଦେବ ମହାଦେବ ଶିବ ମହାପ୍ରଭୁ ହରଣ କଲେ। ନିଜର ମା ଗର୍ଭରେ ଜନ୍ମ ହେଇକରି ବି ପୁଅ ହେଉଥିଲେ ମାନ୍ୟରେ। ତେଣୁକରି ଫେର ମାନ୍ୟରେ ଫେର ମନୁଷ୍ୟ ଯେ ଗୋମାତା ଗର୍ଭରୁ ଯେତେବେଲେ ଫେର ଜନ୍ମ ହେଲା, ଫେର ଗୋଟେ ବାଛୁରୀଟି କିମ୍ବା ବଛାଟେ ଜନ୍ମ ହେଲା, ଫେର ହରଣ କରୁଛେ କି ନି? ହେଲା ତ ଆଜ୍ଞା, ଆପଣ ଯେନ୍ ପଚାରିଥିଲେ, ଯାହା ଜାଣିଥିଲି ଆଜ୍ଞା କହିଲି ସଭାର। ମାଇକିଣିଆ ଗର୍ଭରୁ ପୁରୁଷ ଯେ ଜନମ କୁମର। ଦୂତୀ। ଓ। ତାହେଲେ ମୋର୍ ମାଇ ଘରକେ ବୁଝେଇ କରି କହେବ। ବୁଝେଇ କରି କହେମି, ବଢ଼ା। ହେ ମୋର୍ ତ ଜନମ ମର୍ତ୍ତେ, ହେ ମୁଇଁ ଜନମ ମର୍ତ୍ତେ। ସଖା, ଭକତ ହିତେ ଭଗବାନ ଅନାଦି ପରମ କାରଣ। ଅତି ବଡ଼ି ଜଗନ୍ନାଥ ଦାସ ଭାଗବତରେ ପ୍ରମାଣ କଲେ, ଭକ୍ତିରେ ପ୍ରୀତି ନାହିଁ ଯାର, ସେ କେହ୍ନେ ପାଏ ମୋ ପୟର। ତେଣୁକରି ଭଗବାନ ଯୁଗ ଯୁଗ ଧରି ଅବତାର ହେଇଛନ୍ କେବଳ ଭକ୍ତମାନଙ୍କର ଲାଗି ବୋଲି। ତେଣୁକରି ହେ ମୋର୍ ତ ଜନମ ମର୍ତ୍ତେ, ମୁଇଁ ଜନମ ମର୍ତ୍ତେ। ମୋର୍ ଭକ୍ତ ଜନ, ଇ ଭକ୍ତ ଜନ ପ୍ରାଣ ହିତେ। ସଖା, ଯୁଗକୁ ଯୁଗ ଏହି ମତେ। ବାବୁରେ, ତେଣୁକରି ପ୍ରଥମରେ ସତ୍ୟ ଯୁଗ ଥିଲା। ଆହା, ଶ୍ରୀ ସତ୍ୟ ଯୁଗରେ ନୃସିଂହ ଅବତାରେ। ସ୍ତମ୍ଭରୁ ହେଲେ ବାହାର। ହେ ହିରଣ୍ୟକଶିପୁ ବିଦାରଣ କଲି। ଭକ୍ତ ପ୍ରହ୍ଲାଦ ମୋର। ଭକ୍ତ ପ୍ରହ୍ଲାଦ ସ୍ୱର୍ଗେ ଇନ୍ଦ୍ର ପଦରେ, ସ୍ୱର୍ଗେ ଇନ୍ଦ୍ର ପଦ। ବାବୁରେ, ଇନ୍ଦ୍ର ପଦ ଦେଲି ତାକେ, ହେ ମୁଇଁ ଇନ୍ଦ୍ର ପଦ ଦେଲି ତାକେ। ମୋର୍ ଭକ୍ତ ଜନ, ଇ ଭକ୍ତ ଜନ ପ୍ରାଣ ହିତେ। ସଖା ହୋ, ସତ୍ୟ ଯୁଗରେ ଚାରି ପାଦ ଧର୍ମ ଥିଲା। ସତ୍ୟ ଯୁଗରେ ଚାରି ପାଦ ଧର୍ମ ଥିଲା, ଯେନ୍ଟା କି ଭଗବାନ ଚାରି ଅକ୍ଷରରେ ଜନ୍ମ ହେଇଥିଲେ ଏବଂ ତାଙ୍କର ଭକ୍ତର ନାଁ ବି ଥିଲା ଚାରିଟା ଅକ୍ଷର। ଆର୍ ଯେନ୍ ଅସୁରକେ ବି ମାରିଥିଲେ, ସେ ଅସୁରର ନାଁ ବି ଥିଲା ଚାରିଟା ଅକ୍ଷର। କେନ୍ତା ବତରେ? କେନ୍ତା ବତରେ? ଭଗବାନ ଅବତାର ହେଲେ ନରସିଂହ। ଚାରିଟା। ଚାରିଟା। ତାଙ୍କର ଭକ୍ତ କିଏ ଥିଲେ? କିଏ? ପ୍ରହ୍ଲାଦ। ଚାରିଟା। ଏବଂ କାହାକେ ମାରିଥିଲେ? କାହାକେ? ହିରଣ୍ୟାକ୍ଷ। ଚାରିଟା। ସତ୍ୟ ଯୁଗରେ ଚାରି ପାଦ ଧର୍ମ ଥିଲା ଏବଂ ତ୍ରେତୟାରେ ତିନି ପାଦ ହେଇଗଲା। ଗୋଟେ ପାଦ କମିଗଲା। କମିଗଲା। ଆହା, ତ୍ରେତୟା ଯୁଗରେ ରାମ ଅବତାରେ ପିତୃ ସତ୍ୟେ ଗଲି ବନ। ଲଙ୍କାର ରାବଣ ବଧିଲି ଆପଣ। ରାୟା କଲି ବିଭୀଷଣ। ଗୌତମ ନାରୀ ଅହଲ୍ୟା ସୁନ୍ଦରୀ, ସେ ଅହଲ୍ୟା ସୁନ୍ଦରୀ। ବାବୁରେ, ପାଷାଣ ହଇଲା ସତେ, ହେ ବାବୁ, ପାଷାଣ ହଇଲା ସତେ। ଇ ମୋର୍ ଭକ୍ତ ଜନ, ଇ ମୋର୍ ଭକ୍ତ ଜନ ପ୍ରାଣ ହିତେ। ସଖା, ତ୍ରେତୟାରେ ତିନି ପାଦ ଧର୍ମ ହେଇଗଲା। କାରଣ ଭଗବାନ ଅବତାର ହେଲେ ଶ୍ରୀ ରାମ। ହଁ, ହଁ। କାହାକେ ମାରିଥିଲେ? କାହାକେ? ରାବଣ। ହଁ, ହଁ। ଏବଂ ତାଙ୍କର ଭକ୍ତ କିଏ, କାହାକେ ତାରିଥିଲେ? କାହାକେ? ଅହଲ୍ୟା। ହଁ, ହଁ। ସତ୍ୟରେ ଚାରି ପାଦ, ତ୍ରେତୟାରେ ତିନି ପାଦ ଏବଂ ଦ୍ୱାପରରେ ଆସିଗଲା ଦୁଇ ପାଦ। ଦୁଇ ପାଦ। ମାନେ କାଣା ହେଇଛେ ଜାନିଛ? ହେ ଦ୍ୱାପର ଯୁଗରେ କାହ୍ନା ଅବତାରେ, ମୋହିଲି ଗୋପୀଙ୍କର ମନ। ମାମୁଁ କଂସ ସୁଭଦ୍ରାକୁ ନାଶିଲି, ରାଜା କଲି ଉଗ୍ରସେନ। ସେ କୁବୁଜା ନାରୀ ଥିଲା ସୁନ୍ଦରୀ ହୋ, ଥିଲା ସୁନ୍ଦରୀ। ସେ କୁବୁଜା ନାରୀ ଥିଲା ସୁନ୍ଦରୀ ହୋ, ଥିଲା ସୁନ୍ଦରୀ। ବାବୁରେ, ସୁନ୍ଦରୀ କରିଲି ତାକେ, ହେ ମୁଇଁ ସୁନ୍ଦରୀ କରିଲି ତାକେ। ମୋର ଭକ୍ତ ଜନ, ଇ ମୋର ଭକ୍ତ ଜନ ପ୍ରାଣ ହିତ।